ບໍລິສັດຢູທູບເພິ່ນສົ່ງມາໃຫ້ ບໍລິສັດເຂົາໃຫ້ບໍ່? ແສນນີ້ມັນບໍ່ແມ່ນພັນແມ່ນໝື່ນໄດ໋ ແສນ. ໂອ້ຍ ຕາຍ ຕົວເອງກະບໍ່ໄດ້ມີຄວາມຮູ້ຄວາມສາມາດທີ່ເກັ່ງມາແຕ່ໃສວ່າຊັ້ນຊະ. ບ່າວຮຽງກໍເລີຍຄິດວ່າບໍ່ຂໍຮຽນຕໍ່ດີກວ່າ ຈົນກະທັ່ງມີມື້ໜຶ່ງ ແມ່ຂອງບ່າວຮຽງນີ້ໄດ້ຈົກເງິນອອກມາກ້ອນໜຶ່ງ ຈຳນວນເງິນຢູ່ໃນຫັ້ນແມ່ນ 10 ລ້ານ. ຄັນວ່ານັກຮຽນກໍແມ່ນນັກຮຽນທີ່ຮຽນເກັ່ງ ມີຄຸນສົມບັດຄົບຖ້ວນ ມີຄວາມຮູ້ຄວາມສາມາດ ແລ້ວກໍພະຍາຍາມພັດທະນາຝຶກຝົນຫຼໍ່ຫຼອມຕົວເອງ ຈົນໃຫ້ກາຍເປັນຄົນທີ່ມີຄວາມຮູ້ຄວາມສາມາດ ກໍເປັນຄວາມໃຝ່ຝັນຂອງບ່າວຮຽງອີກຢ່າງໜຶ່ງນະ ທີ່ບ່າວຮຽງໃຝ່ຝັນຫາ ເຊິ່ງບ່າວຮຽງກໍສາມາດເຮັດມັນໄດ້ສຳເລັດທຸກຄົນ. ປັດຈຸບັນນີ້ບ່າວຮຽງກໍມີລາຍໄດ້ນີ້ເດືອນໜຶ່ງກະປະມານ 2,000 ຫາ 4,000 ໂດລາສະຫະລັດ ໄລ່ເປັນເງິນກີບເຮົານີ້ກະຊິປະມານ 40 ປາຍກວ່າລ້ານ. 4,000 ໂດລານີ້ໄລ່ເປັນເງິນກີບກະຊິຕົກປະມານ 60 ປາຍກວ່າລ້ານ ຕົກເປັນເງິນບາດອີກກະປະມານແສນກວ່າບາດນີ້ແຫຼະ ປະມານ. ສະບາຍດີ FC ເນາະ ມື້ນີ້ບ່າວຮຽງກະກຳລັງກະກຽມຊິອອກໄປຮັບເອົາໂລ່ເງິນຢູທູບ 100,000 ຜູ້ຕິດຕາມທຸກຄົນເອີຍ ຊ່ອງບ່າວຮຽງຄົນຫາກິນນະ. ກະຫຼັງຈາກທີ່ບ່າວຮຽງໄດ້ສ້າງຊ່ອງຂຶ້ນມາເປັນເວລາ 2 ປີທຸກຄົນ ແລະ ມາຮອດປັດຈຸບັນນີ້ ຜູ້ຕິດຕາມຢູ່ໃນຊ່ອງບ່າວຮຽງຄົນຫາກິນນີ້ຄົບ 100,000 ກວ່າຄົນນີ້ແຫຼະທຸກຄົນ. ແລ້ວບ່າວຮຽງກໍເລີຍໄດ້ສົ່ງຄຳຂໍ ຫຼືວ່າສົ່ງເອກະສານ ຍື່ນເອກະສານຂໍໂລ່ເງິນຈາກຢູທູບ ກະເປັນເວລາຢູ່ 2 ອາທິດທຸກຄົນເອີຍ. ເພາະວ່າຫຼາຍໆຊ່ອງ ຫຼືວ່າແຕ່ລະຊ່ອງນີ້ ຖ້າວ່າຜູ້ຕິດຕາມຄົບ 100,000 ຄົນ ແມ່ນຈະມີບໍລິສັດທາງກູເກີນ ຫຼືວ່າທາງຢູທູບນະ ເພິ່ນຈະມອບໂລ່ເງິນໃຫ້ວ່າຊັ້ນຊະ. ເຊິ່ງບ່າວຮຽງກະເປັນອີກຊ່ອງໜຶ່ງ ຫຼືວ່າເປັນອີກບັນຊີໜຶ່ງທີ່ມີຜູ້ຕິດຕາມຄົບ 100,000 ຄົນທຸກຄົນເອີຍ. ແລ້ວກະມື້ນີ້ນີ້ ບ່າວຮຽງຄິດວ່າໂລ່ເງິນບ່າວຮຽງນີ້ມາຮອດແລ້ວທຸກຄົນ ເພາະວ່າມື້ກ່ອນນະ ບ່າວຮຽງກໍໄດ້ຮັບສາຍໂທລະສັບຈາກສາຍໜຶ່ງ ຈັກໂທມາແຕ່ໃສ ໂທມາແຕ່ວຽງຈັນນີ້ແຫຼະທຸກຄົນ ເພາະວ່າບ່າວຮຽງໄດ້ສົ່ງຄຳຂໍຮັບໂລ່ເງິນຈາກຢູທູບໄປຕັ້ງແຕ່ 2 ອາທິດກ່ອນພຸ້ນແຫຼະ. ແລ້ວກໍມີເບີໂທມາວ່າ ພັດສະດຸຂອງບ່າວຮຽງນີ້ມາຮອດແລ້ວເດີ. ບ່າວຮຽງກໍເລີຍຖາມວ່າ ມັນແມ່ນພັດສະດຸກ່ຽວກັບຫຍັງ ຫຼືວ່າເຄື່ອງກ່ຽວກັບອີ່ຫຍັງວ່າຊັ້ນຊະ. ບ່າວຮຽງກໍງົງ ເພາະວ່າບ່າວຮຽງກໍບໍ່ໄດ້ຄ່ອຍຮັບເບີແປກໜ້າວ່າຊັ້ນຊະ. ແຕ່ວ່າເພິ່ນກໍບອກຈຸດປະສົງ ຫຼືວ່າບອກວ່າໂລ່ເງິນຂອງບ່າວຮຽງນີ້ມາຮອດແລ້ວ ແລະ ເພິ່ນກໍເລີຍຕິດຕໍ່ ແລ້ວກໍຖາມມາວ່າບ່າວຮຽງນີ້ຊິໃຫ້ຝາກໄປທາງໃດວ່າຊັ້ນຊະ ຝາກນຳຂົນສົ່ງໃດ. ບ່າວຮຽງກໍເລີຍເອົາທີ່ຢູ່ຫຍັງໃຫ້ໄປ ໃຫ້ໄປ ແລ້ວກໍຈົນມາຮອດມື້ນີ້ ໂລ່ເງິນຂອງບ່າວຮຽງນີ້ມາຮອດແລ້ວທຸກຄົນເອີຍ. ແລະ ບ່າວຮຽງກະຊິໄດ້ເດີນທາງໄປຮັບເອົາໂລ່ເງິນມື້ນີ້. ໄປ ບ່າວຮຽງກະຄິດໄວ້ກ່ອນແລ້ວວ່າດີໃຈທຸກຄົນເອີຍ. ກະພຸ້ນແຫຼະ ໄປເບິ່ງໜ້າຕາມັນຊິເປັນຈັ່ງໃດໂລ່ເງິນທຸກຄົນ. ບ່າວຮຽງກໍບໍ່ເຄີຍເຫັນຈັກເທື່ອດອກ. ໄປທຸກຄົນ ເດີນທາງ. ຝົນກໍຫົວແຕ່ເຊົ້າຕົກໃໝ່ໆ ແຕ່ວ່າສະພາບຫົນທາງນີ້ ຕໍ່ໜ້າໄປບ່າວຮຽງຄິດວ່າຄືຊິເປື້ອນ ເພາະວ່າເປັນເວລາ 2 ມື້ 3 ມື້ທີ່ບ່າວຮຽງບໍ່ໄດ້ອອກຈາກບ້ານນະ ຝົນຕົກທາງເປື້ອນ ແລ້ວກໍເລີຍບໍ່ໄດ້ອອກໄປໃສ. ເລີ່ມແລກເລີຍ ທາງອອກຈາກບ້ານ. ລົດໃຫຍ່ນີ້ມາບໍ່ໄດ້ແນ່ນອນ ລົດໃຫຍ່ນີ້ ອອກໄດ້ແຕ່ລົດຈັກນີ້ ລົດຈັກກໍຍັງຍາກ. ປົກກະຕິເຂົາເຈົ້າຊິຂີ່ລົດໄຖງ່າຍກວ່າ. ກັນເບິດທຸກຄົນເອີຍ. ລ້າງຕີນກ່ອນ. ໂອ້ ດີນະທີ່ມັນແດດມື້ນີ້ທຸກຄົນ. ປົກກະຕິແຕ່ລະມື້ນະອອກມາບໍ່ໄດ້ເລີຍນະ. ໄປ ຮະ ມາເຄື່ອງອີກແລ້ວ. ບ້ານໃດລະນີ້? ໜອງອຽນ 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 ໜອງອຽນ. ໂອ້ ມາຫຍັງ? ເອົາເຄື່ອງອີກແລ້ວ. ໂອ້ ຂອບໃຈ ຂອບໃຈ. ໄປ ມາພໍ້ FC FC ເດີວ່າ. ນີ້ ເອົາ ນີ້ ຕອນນີ້ບ່າວຮຽງກະມາຮອດຂົນສົ່ງເປັນທີ່ຮຽບຮ້ອຍແລ້ວທຸກຄົນ. ດຽວເຮົາຊິຕຽມຕົວເຂົ້າ ໄປຮັບເຄື່ອງກັນເລີຍນະ. ນີ້ ນີ້ລະ ນີ້ຄືບໍລິສັດຂົນສົ່ງອະນຸສິດ. ນີ້ ເຮົາມາຮັບເຄື່ອງຢູ່ນີ້ແຫຼະທຸກຄົນ, ຮັບໂລ່ເງິນຢູ່ນີ້ລະ. ມາແລ້ວ. ໂອເຄ ຂອບໃຈ. ນີ້ກໍຊິເປັນຊື່ທີ່ຢູ່ທີ່ບ່າວຮຽງຂຽນ ແລ້ວກະສົ່ງໄປໃຫ້ເພິ່ນ. ຂອງຂ້ອຍປະ? ແມ່ນ. ແກະອອກດ້ານໃນມັນກໍຊິມີຊື່ຢູທູບຢູ່ໃນນີ້ ແລ້ວກໍມີໂລໂກ້ອີ່ຫຍັງຕ່າງໆຢູ່ນຳ. ລອງຊິແກະເບິ່ງກ່ອນ. ແກະຈັ່ງໃດລະ? ມີຖາມວ່າ ເປີດບິນກັນ ເປີດບິນເກັບປາຍທາງ ມີຫຍັງແດ່? ມີອັນນັ້ນ ບັດປະຈຳໂຕກັບອັນນັ້ນ ສຳມະໂນກໍໄດ້ ຫຼືວ່າກັບທະນາຄານການຄ້າພັດທະນາ. ຄັນບັດປະຈຳໂຕກໍແລ້ວ ສຳມະໂນ ອໍ ທະນາຄານສອງອັນ ແລ້ວກໍເບີທີ່ວ່າມາຝາກເຄື່ອງ. ຈັກແມ່ນວ່າເປັນໃບອີ່ຫຍັງ. ແລະນີ້ຄືໜ້າຕາໂລຢູທູບທຸກຄົນ ນີ້ ດຽວເພິ່ນຈະເອົາອອກມາໃຫ້ເບິ່ງນະ. ນີ້ຄືໂລເງິນຢູທູບທຸກຄົນ ທີ່ເພິ່ນສົ່ງມາໃຫ້ນະ. ນີ້ ສະກຣີນຊື່ບ່າວຮຽງໃສ່ຢູ່ໃນນີ້ອີກ. ນີ້ ບ່າວຮຽງຄົນຫາກິນ. ນີ້ ເພິ່ນສົ່ງມາໃຫ້ປະມານອາທິດໜຶ່ງສອງອາທິດແຫຼະເນາະ. ບ່າວຮຽງກໍໄດ້ມາຮັບເອົາດ້ວຍຕົນເອງເປັນທີ່ຮຽບຮ້ອຍທຸກຄົນ. ປະມານນີ້ລະ. ໃສ່ເບິ່ງກ່ອນ. ໄລ່ລວມກັນເທິງຕົ້ນຕົວນີ້ເດີ. ພໍດີ 129,000. 129,000 ບໍ່? ຫຼັງຈາກທີ່ບ່າວຮຽງເດີນທາງມາຮັບໂລເງິນຈາກຢູທູບທີ່ເພິ່ນສົ່ງມາໃຫ້ນີ້ກະ ໄດ້ຮັບເປັນທີ່ຮຽບຮ້ອຍທຸກຄົນ. ໜ້າຕາກໍຊິປະມານນີ້ແຫຼະ ຄືທີ່ບ່າວຮຽງແກະໃຫ້ເບິ່ງຫັ້ນແຫຼະ. ມີແຕ່ວ່າຊິຖ້າເມືອແກະຢູ່ເຮືອນອີກເທື່ອໜຶ່ງບັດນີ້ທຸກຄົນ. ໄປ. ໃສ? ຊິພາກັນໄປໃສ? ໄປໂຮງສີ. ໂຮງສີໃສ? ໂຮງສີ ໄປ. ພໍ່ໃຫຍ່ແວ່ນຖືກເຂົາຜູກໄວ້ແລ້ວ ພໍ່ໃຫຍ່ແວ່ນ ຖືກເຂົາຜູກແລ້ວ ໄປໃສບໍ່ໄດ້ລະ ຖືກເຊືອກເລີຍ. ສົ່ງນ້ຳນີ້ ສົ່ງນ້ຳເກືອ. ພໍ່ໃຫຍ່ແວ່ນບໍ່ສະບາຍປານໃດ ຮອບນີ້ ເປັນເມື່ອຍ ກໍເລີຍໃຫ້ແພດມາສົ່ງນ້ຳໃຫ້. ໄດ້ບໍ່ເມື່ອຍແຮງບໍ່? ບໍ່. ມີແຕ່ມັນຢາກນອນ ນອນນີ້ນອນເບິດມື້ກໍໄດ້. ມີແຕ່ຢາກນອນ ພໍ່ໃຫຍ່ວ່າ. ມີແນວມາໃຫ້ເບິ່ງ ນີ້ ເບິ່ງດູ. ຫຍັງລະ? ໃຊ່ເລີຍ ໂລຢູທູບ ນີ້ ນີ້ ໂອ້ ມາໃຫ້ເບິ່ງເດ້ ນີ້. ໂອ້ ແນວນີ້ເນາະ ແນວນີ້ລະ. ມາເບິ່ງ ເບິ່ງເອີຍ ໂລຢູທູບ ໂລຢູທູບນີ້ ນີ້ ອີສັງ. ໂອ້ ບ່າວຮຽງຄົນຫາກິນ. ໂອ້ຍ ອ່ານດູພໍ່ໃຫຍ່ຈ່ອຍ. ໄດ້ນະ ຮັບໂລແລ້ວ ຮັບໂລແລ້ວນີ້. ມາແຕ່ໃສລະ? ຊ່ອງຢູທູບ ບໍລິສັດຢູທູບເພິ່ນສົ່ງມາໃຫ້. ບໍລິສັດເຂົາໃຫ້ບໍ່? ລາງວັນຍົກຍ້ອງນີ້ ລາງວັນດີເດັ່ນ ເພິ່ນຍົກມາໃຫ້. ເຫັນບໍ່? ນີ້ ດ້ານຫຼັງມັນກໍຊິປະມານນີ້ແຫຼະ ມີບ່ອນຫ້ອຍ ໃສ່ຝາ ນີ້ ອີກປີນີ້ ປີໜ້າອີກກໍຊິຢູ່ ນີ້ ຊື່ບ່າວຮຽງ ບ່າວຮຽງຄົນຫາກິນຢູ່ໃນນີ້. ອັນນີ້ຊ່ຳລາງວັນ ນີ້ ເຫັນບໍ່? ລາງວັນສົ່ງມາໃຫ້ເລື້ອຍ 1 ລ້ານ ຕໍ່ປີ ໄດ້ຕົວແຟນ ລາວອ່ານຫຍັງລະ? ພົບຊ່ອງ ເດ້ ຂອງຄຸນຊະນະ ຄືກັນແຫຼະກັບມວຍ ຫາໃນ ຮູ້ ເຫັນຮຸ່ງຢູ່ບໍ່ລະ? ຍັງຜ່ານເພື່ອນ ບໍ່ ເຫັນຮຸ່ງຢູ່ບໍ່? ຮະ? ເຫັນຮຸ່ງຢູ່ບໍ່? ເຫັນ. ໂອ້ ຫຼືຜ່ານວິດີໂອ ແນະນຳ ໄວ້ວ່າຈະຄົ້ນພົບຊ່ອງຂອງຄຸນຢ່າງไร ຫັ້ນ ຜູ້ຊົມກໍຍັງຢູ່ ແລະ ລາວອ່ານພາສາໄທພຸ້ນໃດ ມີຈຳນວນເພີ່ມຂຶ້ນເລື້ອຍໆ ຊຶ່ງເປັນເພາະໂຕຄຸນເອງ ແລະ ຊຸມຊົນທີ່ຄຸນສ້າງຂຶ້ນ. ອັນນີ້ ເຮົາພູມໃຈທີ່ຈະໄດ້ເຊີດຊູຄວາມສຳເລັດອັນໜ້າປະທັບໃຈຂອງຄຸນໃນການບັນລຸເປົ້າໝາຍຜູ້ຕິດຕາມຄົບ 1000 ຄົນ ອັນນີ້ ດ້ວຍ ອີສັກກໍບໍ່ຈັກພາສາອັງກິດ ຍິນດີດ້ວຍນະ ເຮົາຮູ້ວ່າຄຸນມີເລື່ອງລາວອັນມາກມາຍທີ່ຕ້ອງການແຊ ກໍກຳລັງເຝົ້າລໍໃຫ້ຄຸນມອບຄວາມບັນເທີງ ແລະ ສະໜຸກ ດ້ວຍຄວາມບັນເທີງທີ່ສະໜຸກສະໜານຍິ່ງຂຶ້ນ ດ້ວຍຄວາມມຸ່ງໝັ້ນ ແລະ ຄວາມສ້າງສັນ ເຮົາຈຶ່ງຢາກຂໍໃຫ້ຄຸນສ້າງ ໂອ້ ງ່າຍກວ່າອ່ານບົດພິພາດຂ່າວ ສ້າງຊຸມຊົນ ເອົາຈິງເອົາຈັງອີ່ຫຼີ ໄປຈ່ອຍອ່ານດິ ໄປເລື້ອຍໆ ເຮົາລໍຄວາມສຳເລັດຂັ້ນຕໍ່ໄປຂອງຄຸນຢູ່ ອັນນີ້ ແລະ ຄອຍໃຫ້ການສະໜັບສະໜູນຢູ່ສະເໝີ ແລະ ໄມ່ແນ່ ເມື່ອມີຜູ້ຕິດຕາມຄົບ 1 ລ້ານ ເຮົາອາດສົ່ງຈົດໝາຍຖາມຄຸນວ່າ ຄຸນຈຳຜູ້ຜະລິດ ຫ້ວຍ ຜູ້ຕິດຕາມ ຜູ້ຕິດຕາມ ຄົນທີພັນໄດ້ໄໝ? ພັນຈັ່ງໃດລະ ແສນ ຄົນທີ 100,000 ເປັນ ແສນນີ້ ມັນບໍ່ແມ່ນພັນ ແມ່ນໝື່ນໄດ໋ ແສນ ໂອ້ຍ ຕາຍ ໂອ້ຍ ອ່ານຜິດຕິ ບໍ່ແສນເນາະ ແສນລະນີ້ ນີ້ ບໍ່ໄດ້ຕ່ອຍນີ້ ຕົກເລກບໍ່ຈັກ ຂໍສະແດງຄວາມນັບຖື ນີ້ເຂົາເອີ້ນວ່າ ຮີໂຣ. ຮີໂຣ. ເຫັນບໍ່ ລູກຜູ້ຊາຍພັນດີ ຮີໂຣ ຮີໂຣ. ຮີໂຣ. ນີ້ຄືກັນນີ້ ໂອ້ຍ ແສນຊັບແລ້ວມີແຕ່ຊິລໍລົ້ມງົວກັບຄວາຍ. ອັນນີ້ກໍໜ້າຈະເປັນໜັງສື ຂໍ້ມູນຫຍັງຕ່າງໆລະ ຢູ່ໃນນີ້ທີ່ເພິ່ນຂຽນ. ລາງວັນດີເດັ່ນ ລາງວັນດີເດັ່ນ. ນີ້ກໍບໍ່ໃຫ້ເງິນນຳເວີຍ. ເງິນນະບໍ່ຍາກດອກ ເງິນຢູ່ທະນາຄານພຸ້ນ. ຫຼັງຈາກທີ່ບ່າວຮຽງໄດ້ໄປຮັບເອົາໂລ່ເງິນຈາກຢູທູບເພິ່ນສົ່ງມາໃຫ້ ບ່າວຮຽງກະຊິມາເວົ້າກ່ຽວກັບການເຮັດຢູທູບອີກໜ້ອຍໜຶ່ງທຸກຄົນເອີຍ. ກ່ອນອື່ນໝົດນີ້ ບ່າວຮຽງກະຕ້ອງຂໍຂອບມົກຂອບໃຈນຳເອັຟຊີເບິດສູ່ຜູ້ສູ່ຄົນ ບໍ່ວ່າຊິຢູ່ພາຍໃນ ແລະ ຕ່າງປະເທດ. ກ່ອນທີ່ບ່າວຮຽງຊິກ້າວມາຮອດຈຸດນີ້ໄດ້ ກະລ້ວນແລ້ວແຕ່ຍ້ອນເອັຟຊີເບິດສູ່ຜູ້ສູ່ຄົນນັ້ນແຫຼະ ທີ່ຄອຍຊັບພອດບ່າວຮຽງມາຕະຫຼອດ, ຄອຍຮັບເບິ່ງຮັບຊົມ ແລ້ວກະຄອຍຕິດຕາມບ່າວຮຽງມາ. ຜົນງານຫຼາຍໆຢ່າງ ຫຼືວ່າຄລິບວິດີໂອຫຼາຍໆຢ່າງທີ່ບ່າວຮຽງໄດ້ສ້າງຂຶ້ນມາ. ການເຮັດຢູທູບນີ້ມັນບໍ່ໄດ້ຍາກ ແລະກະບໍ່ໄດ້ງ່າຍສະເໝີໄປທຸກຄົນເອີຍ. ລ້ວນແລ້ວແຕ່ແມ່ນຜູ້ທີ່ມັກຮັກໃນການເຮັດຄລິບ ຫຼືວ່າຖ່າຍທຳຄລິບເທົ່ານັ້ນທີ່ຈະເຮັດໄດ້. ແລະກະກ່ອນເຮົາຊິມີຢູທູບໄດ້ ຫຼືວ່າກ່ອນເຮົາຊິສ້າງຊ່ອງໄດ້ ແລະກະກ່ອນເຮົາຊິມີໂລ່ເງິນ ຮັບໂລ່ເງິນຈາກຢູທູບໄດ້ນີ້ ກໍຕໍ່ເມື່ອເຮົາຕ້ອງສ້າງຊ່ອງຢູທູບກ່ອນທຸກຄົນ, ເຮັດຄລິບກ່ອນ, ພະຍາຍາມເຮັດຄລິບກ່ອນ. ຂັ້ນຕອນແລກ ຫຼືວ່າຂັ້ນຕອນທຳອິດນີ້ກໍຄື ເຮົາຕ້ອງສ້າງຢູທູບກ່ອນທຸກຄົນເອີຍ. ແລະ ຢູທູບຂອງເຮົານີ້ ກ່ອນຊິສາມາດເປີດສ້າງລາຍໄດ້ໄດ້ນີ້ ກໍຕໍ່ເມື່ອ ໜຶ່ງລະແມ່ນເຮົາມີຜູ້ຕິດຕາມ 1000 ຄົນຂຶ້ນໄປທຸກຄົນເອີຍ ພາຍໃນໄລຍະ 1 ປີ ແລະກະມີຍອດຜູ້ເຂົ້າຊົມ ຫຼືວ່າຊົ່ວໂມງຮັບຊົມ ຢູ່ໃນເກນນີ້ແມ່ນ 4000 ຊົ່ວໂມງທຸກຄົນ, ແຕ່ວ່າປັດຈຸບັນນີ້ເພິ່ນປ່ຽນໃໝ່ອີກໜ້ອຍໜຶ່ງ ຈາກ 4000 ຊົ່ວໂມງກາຍເປັນ 8000 ຊົ່ວໂມງ ກະຖືວ່າຫຼາຍເຕີບສຳລັບຜູ້ທີ່ຢາກເຮັດຄລິບໃໝ່ວ່າຊັ້ນຊະ. ກະມີແຕ່ວ່າສູ້ໆເອົາເນາະ. ເພິ່ນກະມີການປັບປ່ຽນອີກໜ້ອຍໜຶ່ງສຳລັບຢູທູບທີ່ເພິ່ນແຈ້ງມານີ້ແຫຼະ ຫວ່າງປະມານຫວ່າງທິດຫຼັງນີ້ແຫຼະ ບ່າວຮຽງກະໄດ້ຮັບຂໍ້ມູນຈາກຢູທູບເພິ່ນສົ່ງມາໃຫ້ ກະມີການປ່ຽນແປງໜ້ອຍໜຶ່ງ. ແລະ ບ່າວຮຽງ ເປັນຫຍັງບ່າວຮຽງຈັ່ງສາມາດກ້າວຂ້າມມາຈົນຮອດມີຜູ້ຕິດຕາມ 100,000 ຄົນ ແລ້ວກະສາມາດຮັບໂລ່ຢູທູບໄດ້ທີ່ເພິ່ນສົ່ງໃຫ້ນີ້ ກໍຄືອັນດັບແລກເລີຍ ບ່າວຮຽງກະມີຄວາມມັກຮັກໃນການເຮັດຄລິບວ່າຊັ້ນຊະ, ມັກໃນການເຮັດຄລິບ ຖ່າຍທຳຄລິບວິດີໂອຫຍັງຕ່າງໆ ລົງເຟສບຸກ ລົງຫຍັງຕ່າງໆ ບ່າວຮຽງເຮັດເບິດແຕ່ກີ້. ເອົາເປັນວ່າສຳລັບເອັຟຊີຫຼາຍໆຄົນນີ້ແມ່ນຢາກຮູ້ປະຫວັດຂອງບ່າວຮຽງ, ບ່າວຮຽງກະຊິມາເລົ່າເລີຍຕັ້ງແຕ່ຕົ້ນເລີຍຈົນມາຮອດປັດຈຸບັນນີ້ ບ່າວຮຽງສ້າງຊ່ອງຢູທູບ ແລ້ວກະມີຜູ້ຕິດຕາມ 100,000 ຄົນ ສາມາດຮັບໂລ່ເງິນຈາກຢູທູບໄດ້ນີ້ກະ ບ່າວຮຽງຊິຂໍເລີ່ມເລົ່າຕັ້ງແຕ່ຕົ້ນເລີຍຊະທຸກຄົນ. ເລົ່າປະຫວັດຂອງບ່າວຮຽງກ່ອນຊະ. ບ່າວຮຽງນີ້ກະເປັນລູກຊາຍອີກຜູ້ໜຶ່ງທີ່ເກີດມາຢູ່ໃນຄອບຄົວທີ່ບໍ່ຮັ່ງມີມາແຕ່ໃດວ່າຊັ້ນຊະ. ມີກະພໍຢູ່ພໍກິນທຸກຄົນ, ບໍ່ເຖິງຂັ້ນວ່າຊິລ່ຳຊິລວຍວ່າຊັ້ນຊະ. ແລະ ບ່າວຮຽງນີ້ມີຍາດຕິພີ່ນ້ອງ ຫຼືວ່າອ້າຍເອື້ອຍນ້ອງທີ່ເກີດຮ່ວມກັນຈາກທ້ອງພໍ່ທ້ອງແມ່ມານີ້ ຢູ່ຫົກຄົນທຸກຄົນເອີຍ. ຄົນທີໜຶ່ງນີ້ແມ່ນພານຈິດ, ຄົນທີສອງນີ້ແມ່ນພານເຄນ ຫຼືວ່າບ່າວເຄນຫັ້ນແຫຼະ, ຄົນທີສາມນີ້ແມ່ນສາວພູລະດາ, ຄົນທີສີ່ນີ້ແມ່ນສາວກຽງ, ຄົນທີຫ້ານີ້ແມ່ນບ່າວຮຽງ, ບ່າວຮຽງເປັນລູກຄົນທີຫ້າ ແລະ ຄົນທີຫົກນີ້ແມ່ນບ່າວໂອລ້ຽງ. ແລະ ຫຼັງຈາກນັ້ນບ່າວຮຽງກະໄດ້ເຕີບໃຫຍ່ມາ ແລ້ວກະໄດ້ເຂົ້າຮຽນ ຮຽນມາຕະຫຼອດ ຈົນກະທັ່ງບ່າວຮຽງຮຽນຈົບ, ບ່າວຮຽງຮຽນຈົບ ມ.ປາຍ ຫຼືວ່າ ມ.7 ຮຽນຈົບແລ້ວ ກະຄິດຢູ່ວ່າຕົວເອງຊິເອົາຈັ່ງໃດດີຕໍ່ນະ, ເພາະວ່າຕົວເອງກະບໍ່ໄດ້ມີຄວາມຮູ້ຄວາມສາມາດທີ່ເກັ່ງມາແຕ່ໃສວ່າຊັ້ນຊະ. ບ່າວຮຽງກໍເລີຍຄິດວ່າ ບໍ່ຂໍຮຽນຕໍ່ດີກວ່າ. ກະຫຼາຍໆຄົນທີ່ມີເຫດຜົນທີ່ແຕກຕ່າງກັນ, ບາງຄົນກະຢາກຮຽນຕໍ່, ບາງຄົນກະບໍ່ຢາກຮຽນ, ເຊິ່ງບ່າວຮຽງກະເປັນຄົນໜຶ່ງໃນຫັ້ນທີ່ບໍ່ຢາກຮຽນ. ບ່າວຮຽງກະເລີຍຕັດສິນໃຈບໍ່ຮຽນຕໍ່ ແລ້ວກະໃຊ້ຊີວິດໄປວັນໆ ທຸກຄົນ, ໃຊ້ຊີວິດຢູ່ໃນບ້ານ. ອັນດັບແລກເລີຍນີ້ແມ່ນເຮັດນາກັບພໍ່ກັບແມ່ນີ້ແຫຼະ. ຫຼັງຈາກທີ່ເຮັດນາແລ້ວກະມີ ອາຊີບເສີມອີກຢ່າງໜຶ່ງ ນັ້ນກໍຄືປູກມັນຕົ້ນ. ປູກມັນຕົ້ນນີ້ ບ່າວຮຽງກໍໄດ້ເລີ່ມປູກມັນຕົ້ນຕັ້ງແຕ່ປີທີ່ບ່າວຮຽງຈົບມາແລ້ວໃໝ່ໆ. ແຕ່ກ່ອນຫຼັງໆ ປີທີ່ບ່າວຮຽງຍັງຮຽນຢູ່ກໍເຄີຍ ກໍເຮັດຢູ່ ແຕ່ວ່າເຮັດແຕ່ວັນເສົາວັນທິດ ເພາະວ່າບ່າວຮຽງຍັງຮຽນຢູ່ໃນຊ່ວງນັ້ນ. ພໍດີບ່າວຮຽງຮຽນຈົບມາແລ້ວກໍເລີ່ມໄດ້ເຮັດນາ ແລ້ວກໍເຮັດສວນມັນຕົ້ນຢ່າງຈິງໆຈັງໆເລີຍນະ. ແລະ ຫຼັງຈາກທີ່ບ່າວຮຽງໄດ້ເຮັດສວນມັນຕົ້ນ ກິນເວລາໄປຢູ່ປະມານ 3 ປີ ຫຼືວ່າ 4 ປີນີ້ແຫຼະທຸກຄົນເອີຍ. ເພາະວ່າຢູ່ໃນຊ່ວງທີ່ບ່າວຮຽງເຮັດນາ ແລ້ວກໍເຮັດມັນນີ້ ກໍມີພານໃຫຍ່ ພານຈິດ ພານເຄນ ຫຍັງຕ່າງໆ ແລະ ເຖິງອ້າຍເອື້ອຍນ້ອງຫຍັງຕ່າງໆ ກໍພາກັນລວມຕົວກັນມາເຮັດສວນມັນ ປູກມັນ ເພື່ອຂາຍ. ຕອນນັ້ນກິໂລໜຶ່ງກໍບໍ່ແພງປານໃດດອກ ມັນຕົ້ນກິໂລໜຶ່ງກໍຊິປະມານ 2 ບາດ ຫຼືວ່າ 3 ບາດ ປະມານນີ້ແຫຼະ. ແລ້ວກໍເຮັດ ພາກັນເຮັດ ມັນກໍບໍ່ພໍຊິໄດ້ທີ່ດີທຸກຄົນເອີຍ. ແລ້ວກໍມັນກໍອີກຢ່າງໜຶ່ງມາແລ້ວ ມັນລຳບາກຫຼາຍ ລຳບາກແຮງ ລຳບາກສຸດໆເລີຍນະ. ອ້າຍເອື້ອຍນ້ອງຂອງບ່າວຮຽງແຕ່ລະຄົນນີ້ແມ່ນຜ່ານຜ່າອຸປະສັກຄວາມລຳບາກມານຳກັນ ໂດຍການເຮັດມັນຕົ້ນ ເຮັດໄຮ່ ຖາງໄຮ່ ຈູດໄຮ່ ຫຍັງຕ່າງໆນີ້ແມ່ນຄົບມາເບິດແຫຼະ. ຕົກມາຮອດປີທີ 4 ເຮັດມັນຕົ້ນປີສຸດທ້າຍ ລົງທຶນໄປນີ້ກໍຫຼາຍ ຜົນຕອບຮັບມັນກໍບໍ່ໄດ້ດີທຸກຄົນ ມັນຫຼຸບວ່າຊັ້ນຊະ. ບ່າວຮຽງກໍເລີຍຕັດສິນໃຈເວົ້າກັບພໍ່ແມ່ວ່າ ບ່າວຮຽງຊິເຊົາເຮັດມັນ ແລ້ວກໍຊິເຮັດຄລິບ ເພາະວ່າຕອນທີ່ບ່າວຮຽງເຮັດມັນ ບ່າວຮຽງກໍໄດ້ເລີ່ມຖ່າຍທຳຄລິບວິດີໂອຫຍັງຕ່າງໆນຳແດ່ແຫຼະ ເລັກໆນ້ອຍໆລົງໄປ. ຕອນນັ້ນກໍພໍມີຄົນຮູ້ຈັກຢູ່ເລັກນ້ອຍ ບ່າວຮຽງກໍເລີຍຕັດສິນໃຈເຊົາເຮັດມັນ ເຊົາເຮັດມັນຕົ້ນ ແລ້ວກໍອອກມາເຮັດຢູທູບ. ຄວາມໝາຍເຮັດຢູທູບບໍ່ໄດ້ໝາຍຄວາມວ່າຊິເລີ່ມເຮັດຈິງໆຈັງໆໃດ ຈົນກະທັ່ງມີມື້ໜຶ່ງ ແມ່ຂອງບ່າວຮຽງນີ້ໄດ້ຈົກເງິນອອກມາກ້ອນໜຶ່ງ ເຊິ່ງຈຳນວນເງິນຢູ່ໃນຫັ້ນແມ່ນ 10 ລ້ານກີບທຸກຄົນ 10 ລ້ານ. ໄປຊື້ກ້ອງມາເພື່ອເອົາມາຖ່າຍທຳຄລິບວິດີໂອໃຫ້ FC ໄດ້ເບິ່ງທຸກໆວັນນີ້ແຫຼະ. ຜ່ານມາປະມານ 2 ເດືອນ ຫຼືວ່າ 3 ເດືອນນີ້ແຫຼະ ຊ່ອງຢູທູບບ່າວຮຽງກະເລີ່ມມີຜູ້ຕິດຕາມຂຶ້ນມາເລື້ອຍໆ ເລື້ອຍໆ ເລື້ອຍໆ ເພາະວ່າໃນຊ່ວງທີ່ບ່າວຮຽງເຮັດຊ່ອງນັ້ນ ກະມີແຕ່ບ່າວຮຽງເຮັດຊ່ອງຄົນດຽວ ເບິດຢູ່ໃນບ້ານ ຫຼືວ່າຢູ່ໃນແຖວເຂດນີ້ ມີແຕ່ບ່າວຮຽງນີ້ເລີ່ມຕົ້ນແລກໆເລີຍ. ບ່າວຮຽງເປັນຄົນທຳອິດທີ່ເຮັດຊ່ອງຢູ່ໃນບ້ານ. ຫຼັງຈາກນັ້ນບ່າວຮຽງກະເລີຍ ບ່າວຮຽງນີ້ຊິເລີ່ມເຮັດຊ່ອງແບບຈິງໆຈັງໆອີ່ຫຼີ ຊິລຸຍແບບເຕັມທີ່ເລີຍນະ. ດ້ວຍຄວາມທີ່ແບບວ່າແມ່ບ່າວຮຽງເອົາເງິນ 10 ລ້ານກ້ອນນັ້ນໃຫ້ ອັນນັ້ນຄືຈຸດເລີ່ມຕົ້ນທີ່ບ່າວຮຽງມີກຳລັງໃຈຢາກສ້າງຊ່ອງ ຫຼືວ່າຢາກເຮັດຢູທູບ ຢາກລຸຍເຮັດຄລິບ ແບບວ່າມີກຳລັງໃຈນະ. ແລ້ວຄົນກະເລີ່ມຮູ້ຈັກບ່າວຮຽງຫຼາຍຂຶ້ນ ຫຼາຍຂຶ້ນ ມີ FC ຫຼາຍຂຶ້ນ ມີຜູ້ຕິດຕາມຫຼາຍຂຶ້ນ. ປັດຈຸບັນນີ້ບ່າວຮຽງກະໄດ້ສ້າງຊ່ອງ ຫຼືວ່າໄດ້ເຮັດຊ່ອງຢູທູບມາໄດ້ຄົບ 2 ປີເຕັມທຸກຄົນເອີຍ. ແລ້ວກະບ່າວຮຽງສາມາດມີຜູ້ຕິດຕາມຄົບ 100,000 ຄົນຂຶ້ນໄປ ຈົນມີບໍລິສັດທາງຢູທູບເພິ່ນໄດ້ສົ່ງໂລ່ເງິນມາໃຫ້ວ່າຊັ້ນຊະ. ເປັນລາງວັນດີເດັ່ນທີ່ເພິ່ນມອບມາໃຫ້. ຖ້າວ່າຊິປຽບທຽບຊາວບ້ານເຮົານັ້ນກໍຄືໃບຍ້ອງຍໍ ຫຼືວ່າໃບຊົມເຊີຍທີ່ມີຜົນງານດີເດັ່ນ. ຄັນວ່ານັກຮຽນກໍແມ່ນນັກຮຽນທີ່ຮຽນເກັ່ງ ມີຄຸນສົມບັດຄົບຖ້ວນ ມີຄວາມຮູ້ຄວາມສາມາດ ເພິ່ນກະເລີຍອອກໃບຍ້ອງຍໍຊົມເຊີຍໃຫ້. ອັນນີ້ກໍຄືກັນທຸກຄົນ ໃນຢູທູບເພິ່ນມອບມາໃຫ້ນີ້ກະເປັນຄວາມສຳເລັດ ແລະກະເປັນຄວາມໃຝ່ຝັນຂອງບ່າວຮຽງອີກຢ່າງໜຶ່ງນະ ທີ່ບ່າວຮຽງໃຝ່ຝັນຫາ ເຊິ່ງບ່າວຮຽງກະສາມາດເຮັດມັນໄດ້ສຳເລັດທຸກຄົນເລີຍ. ແລະກະຫຼັງຈາກທີ່ບ່າວຮຽງມີຊ່ອງທີ່ມີຄົນຮູ້ຈັກຫຼາຍ ບ່າວຮຽງກະເລີຍສ້າງທີມງານຂຶ້ນມາຫຼາຍໆຄົນ ບໍ່ວ່າຊິເປັນພານຈິດ ພານມອງ ພານທອງແທ້ ແລ້ວກໍພານຫຍັງອື່ນໆນີ້ກໍຫຼາຍຄົນແຫຼະທຸກຄົນ. ບ່າວຮຽງສ້າງຂຶ້ນມາດ້ວຍທີມງານຂອງຕົວເອງວ່າຊັ້ນ. ປັດຈຸບັນນີ້ທີມງານຂອງບ່າວຮຽງນີ້ກຳເນີດຂຶ້ນມາຫຼາຍແຫຼະທຸກຄົນ ຈົນບໍ່ສາມາດທີ່ຈະນັບໄດ້ແລ້ວນະ. ແລ້ວກໍຢູ່ໃນບ້ານບ່າວຮຽງນີ້ກໍແຕ່ລະຄົນນີ້ກໍເລີ່ມມີຊ່ອງເປັນຂອງຕົວເອງຫຼາຍ ແລ້ວກໍແຕ່ລະຄົນນີ້ກໍມີລາຍໄດ້ເຂົ້າມາເປັນທີ່ຮຽບຮ້ອຍ. ຖາມວ່າລາຍໄດ້ທີ່ບ່າວຮຽງໄດ້ໃນການເຮັດຄລິບ ຫຼືວ່າເຮັດຢູທູບນີ້ ເດືອນໜຶ່ງຫຼາຍປານໃດ? ມີ FC ຫຼາຍໆຄົນຖາມ ຫຼືວ່າຄົນຢູ່ໃສກໍຕາມນະ ເຂົາເຈົ້າກໍຢາກຮູ້. ບ່າວຮຽງກໍຊິມາຂໍບອກ ແລ້ວກໍມາແຊປະສົບການກ່ຽວກັບການເຮັດຢູທູບ ແລ້ວກໍລວມທັງລາຍໄດ້ຂອງບ່າວຮຽງເອງນະ. ອັນນີ້ຄືບອກແບບຈິງໆເລີຍນະ ບໍ່ໄດ້ຕົວະທຸກຄົນເອີຍ. ຫຼັງຈາກທີ່ບ່າວຮຽງເປີດສ້າງລາຍໄດ້ໄດ້ຮຽບຮ້ອຍແລ້ວ ກະຂັ້ນຕອນທຳອິດລະແມ່ນເຮົາເຮັດຄລິບວິດີໂອລົງແບບໃຫ້ມັນສະໝ່ຳສະເໝີເລີຍນະ ບໍ່ໃຫ້ຂາດຕົກບົກຜ່ອງຫຍັງ. ຄັນຊິເວົ້າລວມແລ້ວກໍຄືກັນກັບເຮົາເຮັດງານຫັ້ນແຫຼະທຸກຄົນ ເຮັດງານເຮົາເຮັດຫຼາຍເຮົາກໍໄດ້ຫຼາຍ ເຮັດໜ້ອຍເຮົາກໍໄດ້ໜ້ອຍ. ຊ່ອງນັບມື້ນັບໃຫຍ່ຂຶ້ນໂຕຂຶ້ນ ກະເງິນກະໄດ້ຫຼາຍຂຶ້ນຫຼາຍຂຶ້ນ ເພີ່ມຂຶ້ນໄປເລື້ອຍໆ ຈັ່ງຊີ້ນະ. ປັດຈຸບັນນີ້ບ່າວຮຽງກະມີລາຍໄດ້ນີ້ເດືອນໜຶ່ງກະປະມານ 2,000 ຫາ 4,000 ໂດລາສະຫະລັດນີ້ແຫຼະທຸກຄົນ. ເພາະວ່າການທີ່ເຮົາເຮັດຢູທູບ ເຮັດຄລິບຫຍັງຕ່າງໆນີ້ແມ່ນເຮົາໄດ້ເງິນຈາກຕ່າງປະເທດເລີຍນະ. ກະ 2,000 ໂດລາ ກະຄິດໄລ່ເປັນເງິນກີບເຮົານີ້ກະຊິປະມານ 40 ປາຍກວ່າລ້ານນີ້ແຫຼະທຸກຄົນ. ແລ້ວກະ 4,000 ໂດລານີ້ໄລ່ເປັນເງິນກີບກະຊິຕົກປະມານ 60 ປາຍກວ່າລ້ານ. ຕົກເປັນເງິນບາດອີກກະປະມານແສນກວ່າບາດນີ້ແຫຼະ ປະມານນີ້ແຫຼະທຸກຄົນ. ແຕ່ວ່າເຮົາບໍ່ໄດ້ໄດ້ສະເໝີໄປນະ. ສຳລັບເງິນທີ່ບ່າວຮຽງໄດ້ສູງສຸດນີ້ແມ່ນມີແຕ່ 4,000 ເທົ່ານັ້ນນະ ແລ້ວກະບໍ່ເຄີຍໄດ້ເກີນຫັ້ນອີກ ບໍ່ເຄີຍ. ມີແຕ່ສ່ຳນີ້ແຫຼະທຸກຄົນ ສຳລັບລາຍໄດ້ບ່າວຮຽງນະ. ແຕ່ກະບໍ່ໄດ້ທຸກເດືອນ ວ່າຊັ້ນຊະ. ອີງຕາມຜົນງານຂອງເຮົາທີ່ເຮົາເຮັດອອກມາໄດ້ຫຼາຍສ່ຳໃດ ເຮັດອອກມາໄດ້ໜ້ອຍສ່ຳໃດ ເຮັດດີສ່ຳໃດ ຈັ່ງຊີ້ນະ. ກະຊິມີປະມານນີ້ແຫຼະທຸກຄົນ ສຳລັບລາຍໄດ້ຢູ່ໃນຢູທູບຂອງບ່າວຮຽງ. ສຸດທ້າຍນີ້ບ່າວຮຽງກະຊິບໍ່ມີຫຍັງຫຼາຍທຸກຄົນ ມີແຕ່ວ່າບ່າວຮຽງກະຢາກມາແນະນຳສຳລັບຢູທູບມືໃໝ່ ຜູ້ທີ່ກຳລັງຮຽນເຮັດຊ່ອງໃໝ່ ພະຍາຍາມເຮັດຕໍ່ໄປ ສ້າງຊ່ອງ. ກ່ອນອື່ນແມ່ນຕ້ອງມີຜູ້ຕິດຕາມ 1,000 ຄົນຂຶ້ນໄປ ແລ້ວກະມີຍອດຊົ່ວໂມງຮັບຊົມນີ້ແມ່ນ 8,000 ແຫຼະ ດຽວນີ້ທຸກຄົນ 8,000 ແລ້ວກະຈຶ່ງສາມາດສ້າງລາຍໄດ້ໄດ້. ກະມີແຕ່ວ່າສູ້ໆເອົາ ວ່າຊັ້ນຊະ. ບ່າວຮຽງກ່ອນຊິມາຮອດຈຸດນີ້ໄດ້ ບ່າວຮຽງກະສູ້ລອດລົ້ມລອດຕາຍຄືກັນນັ້ນແຫຼະທຸກຄົນ ເພື່ອຊິໄດ້ມາຮອດຊ່ຳນີ້. ມີແຕ່ວ່າສູ້ ແລ້ວກະລຸຍ ວ່າຊັ້ນຊະ. ທຸກສິ່ງທຸກຢ່າງນີ້ຂຶ້ນຢູ່ທີ່ການກະທຳຂອງເຮົາ ແລ້ວກະຄວາມດຸໝັ່ນຂະຫຍັນພຽນຂອງເຮົາທຸກຄົນເອີຍ. ເຮົາພະຍາຍາມຜະລິດຜົນງານຂອງເຮົານີ້ອອກມາໃຫ້ໄດ້ດີທີ່ສຸດເທົ່າທີ່ເຮົາຈະເຮັດໄດ້ ວ່າຊັ້ນຊະ. ແລ້ວກະພະຍາຍາມພັດທະນາຝຶກຝົນຫຼໍ່ຫຼອມຕົວເອງ ຈົນໃຫ້ກາຍເປັນຄົນທີ່ມີຄວາມຮູ້ຄວາມສາມາດ ມີຄວາມສະຫຼາດ ເກັ່ງຢູ່ໃນຮອບດ້ານ ຫຼື ພະຍາຍາມເປັນຕົວຂອງຕົວເອງໃຫ້ໄດ້. ຄົນຫຼາຍໆຄົນ ຫຼາຍໆລ້ານຄົນ ແສນຄົນ ເຂົາເຈົ້າຊິຈຳເຮົາຢູ່ໃນນາມທີ່ແບບວ່າເຮົານີ້ເປັນໂຕຂອງຕົວເອງຫຼາຍທີ່ສຸດ ວ່າຊັ້ນຊະ. ເອົາ ສຳລັບຄລິບນີ້ກະຊິບໍ່ມີຫຍັງຫຼາຍທຸກຄົນ ບ່າວຮຽງກະຊິໄດ້ຈົບຄລິບນີ້ລົງໄວ້ພຽງເທົ່ານີ້. ຈັ່ງໃດກະຂໍຂອບມຸກຂອບໃຈນຳ FC ເບິດທຸກຜູ້ທຸກຄົນທີ່ຄອຍເຂົ້າມາຮັບເບິ່ງຮັບຊົມ ແລ້ວກະກົດໄລກົດແຊບ່າວຮຽງ. ສຳລັບມື້ນີ້ຂໍກ່າວຄຳວ່າສະບາຍດີທຸກຄົນ.